ກຳມະວັດ ກິເລດວັດ ວິບາກວັດ ກຳມະວັດຄືການກະທຳຂອງຕົນເອງ ເຮັດໃຫ້ໝູນວຽນວຽນວ່າຍໄປຕະຫຼອດໄປ ເພາະວ່າກອງການກິເລດໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ສຸດທ້າຍກໍໝູນວຽນເຂົ້າໄປສູ່ວິບາກວັດ ເນຍ ວັດສາມນີ້ ເຫັນບໍ່? ວັດສາມ ວັດຕະວົນວັດສາມ ການກະທຳຂອງຕົນອັນຕໍ່ເນື່ອງດ້ວຍຄວາມຢາກໄດ້ ຢາກດີ ຢາກມີ ຢາກເປັນ ເອີ້ນວ່າກິເລດວັດ ວິບາກວັດນີ້ເຂົາກຳລັງຮັບຢູ່ ນັ້ນແຫຼະ ອາຍຸສັ້ນໆໜຶ່ງເດີ ໃຜກໍດີ ແລະ ເພິ່ງລະລຶກນຶກເຖິງສິ່ງທີ່ມັນເຮັດໃຫ້ເບົາໃຈ ສະບາຍໃຈໄປມາ ຄືຈັ່ງເຂົາບໍ່ຟັງດອກ ເລື່ອງເຂົາຟັງ ເຂົາບໍ່ຟັງ ແຕ່ວ່າເຮົາເວົ້ານຳເລື່ອງຈັ່ງຊັ້ນມາເຕືອນເຈົ້າຂອງເອງ ນຳເລື່ອງພວກເຂົາຂ້າກັນຈະຫຼວດລະເບີດນິວເຄຍ ຈັກໜ້ອຍກໍລົງດອກ ນຳເລື່ອງຈັ່ງຊັ້ນມາ ເພື່ອເປັນເຄື່ອງເຕືອນສະຕິເຮົາເອງ ອາຍຸເຮົາສັ້ນໆ ອາຍຸເຮົານ້ອຍໆ ແຕ່ເຮົາຮູ້ຕົ້ນເຫດ ຄືການກະທຳຂອງຕົນເອງ ຮຽກວ່າກຳມະວັດ ການກະທຳອັນເກີດຈາກຈິດເຈດຕະນາຂອງເຮົາເອງ ຖ້າວ່າກິເລດວັດເຮົາເຫັນແລ້ວ ຖ້າເຮົາຫາກິນລ້ຽງຊີວິດໂດຍຊອບ ປະກອບໂດຍທຳ ບໍ່ບຽດບຽນທຳລາຍຜູ້ໃດ ມັນກໍຢຸດລົງ ໃນກອງການກິເລດວັດ ຈຶ່ງເປັນວ່າສຳມາອາຊີໂວທຳມະດາ ວິບາກວັດກໍກາຍເປັນວິບາກທີ່ດີ